ଗାଇସ୍, ଆଜି ଆମେ ଦେଖ ଝୁନଗା ଭଜା ରାନ୍ଧୁଛୁଁ। ତ ଦେଖ, ଇଟା ରାନ୍ଧମୁ। କଢ଼େଇ ଗରମ ହେଇଗଲା, ତେଲ୍ ଦେଇଦେଲୁଁ। ଦେଖ, ସୁରଷୋ ଦେଇଦେଲୁଁ। ଏଛେନ୍ ପିଆଜ୍ ଦେଇଦେଲୁଁ, ଦେଖ। ଝୁନଗାକେ ଦେଇଦେମା। ଦେଇଦେମା। 5 ମିନିଟ୍ ଛାଡ଼ିଦେମା, ଯେନ୍ତା କି ସବୁ ପାଏନ୍ ତାର୍ ବାହାରି ଯିବା। ବାଟଲା ମସଲା ଦେଇଦେମା। ହଲ୍ଦି ପାଉଡର। ଫ୍ରେଣ୍ଡସ୍, ଇଟା 5 ମିନିଟ୍ ଛାଡ଼ିଦେମା ସିଝବାର୍ ଲାଗି। ଏଛେନ୍ ଯଦି ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ପ୍ଲିଜ୍ କରବାର୍ ଲାଗି ନି ଭୁଲବ, ମୋର୍ ଭିଡିଓ ଯଦି ଭଲ୍ ଲାଗୁଛେ ହେଲେ। ଦେଖ ଫ୍ରେଣ୍ଡସ୍, ଇଟା ହେଇଗଲା। ଯଦି ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ ବେଲ୍ ଆଇକନ୍କେ ଚାପବାର୍ ଲାଗି ନି ଭୁଲବେ, ଏନ୍ତା କି ନ୍ୟୁ ନ୍ୟୁ ଭିଡିଓ ମୋର୍ ଜଲ୍ଦି ଆପଣମାନକେ ପାସ୍କେ ପହଞ୍ଚି ପାରବା। ବାଏ, ନମସ୍କାର।